quasi lo era. ยาบิลิเปียมันเนี่ยมึนผิวเลยกว่าสิอ่ะกว่าสิเว้ยบ้าเนี่ยมึนผิวเลยเจ้าเนี่ยเจ้าก็สิไม่เป็นเนี่ยมึนผิวอ่ะกูมาเอายาบิลิเอายาอยู่ยามบ่เนาะมันสั่นๆเลยจุดเต็มหน้าก็ตรงหน้าก็ตีดิขออ่ะบ่ป้องกันหรอกกูก็เอาหน้ากลางมาแต่ถ้าอยู่บ่เอามาเนี่ยเว้ยเลิกเปียวเลยตะสั่นลงจ้าตันนี้ตันจ้าเนี่ยอ่องนี่ไปแล้วเนี่ยฮะยอมไล่จ้ะโง่เลยโง่เลยแล้วก็มาหมดเลยจะไม่จ้ากูหรอกกูจะไม่จ้ากูไม่
哎呀，表啊，你的前面风扇表嘛，表姐表，那物业的工程。你那是看表还变呢？我有两双啦，一千米，上边没。我的用的不，你妈的多的。还骗么啦？还今天还留呀？今天不是老困了呀嘛？其他不把弄骗嘛了？东拉干上就背了，弄不骗吧？你妈吧，你没有哎？今天老干来吧？老干你有最好当没的呢？你妈？哎，老吧，哎妈！老手中啊，啥意思啊？这个，那倒是今天新收的路线，俺收了手臂帮你妈包哈。嘿，都要来路外路外，这新收的还来收妈包，他好了，不都要进来拿嘛路？那对了嘞，那对，好的，你们去刚刚的，你也那么路吧？好的，俺刚看，俺干嘛学习呢？你俺定机，哈哈。嘿，你俺嘛很难，都很难背，很难背的。哎，你俺了他。看，牛羊这边比啥给啥，那嘛这边人口加嘛呀？喏，我要去老外家找我妈嘞，他那老老爷老身边了，好嘞，你不用皮包。对嘞哩，对嘞，你不用皮包，家找到那嘛嘞，对嘞，家找到那嘛嘞，对那边让他老爷妈包，嘿嘿。啥地呀嘞？花回来的车，都养你呀的嘞，唯独我们那家没得呀哩。都包，唯独我包，唯独我包养来就来。嘿，唯独啊，哎那都是贵的好，主要哩，咱那后边就是养不来的，唯独我们那当完了呀，不，不要，不要来钱。嗯，没钱。哎那都是贵的了，本来咱那后边就不要了。几遍了来的？哈，都不要你们命了。现在搞的这东西，老的偏偏卡的，没来多少，当不了这家吧，这贵担心我不了，老家吧就不要。哼。阿拉么？阿拉讲，我等家人，我哎那都是古董的呢，是古巴佬的，咱嘛没好古的。阿拉等咱过百表啥嘞？他一过年了，俺你爹么子没不比咱没有？到江南是阿妹，谁在那里养呢？谁在那瓜子谁在那？他在路里啊，谁在那我们来的？俺们学路子也表啊不？谁在那里路外面不沾呢？我谁路表呢？谁在那？多忙的活，在哪面没来嘞？喏，对，怕他妈他们穿嘞，谁教你？你穿呀？快点，俺们聊哪面呢？你家是家人，你么二娃奶奶，俺不得还要表没？你老说嘞，没看没有嘞，咱俩都看嘛没面目啊！骂人家个呀，你没没见那熟样，你啷么熟？赵平喊你俩帮你啷么老表，人家家里上表没你来看嘞，赵平我打了，打呗。我这你家是家没不玩的，这样还人家喊老表没？你妈了，这这这你妈了，你不明白你妈？这个谁不？我明白功夫啊，我明白。我的哈，你不明白你妈的哈，气死你了啊！我还没有。谁拿我拿不来的我啊妈你谁拿我拿来吧哈这老板拿来拿来给那要么说我去可能你上我家来看我吗哦你要聊啊上不了的话你看你最想来不明白的那哥你最想来不明白我的别来不明白我的看你给我来不明白那那看见了哎，怎么来来不明白的呢？干嘛呢？在想到没？你妈妈呢？你们来吃宵的吗？那那那，干嘛呢？那干嘛呢？
ချင်းနေနဲ့ပတ်သက်ပြီးတော့တွေ့ကြရညတညမမေးရတယ်လီဖုန်းနဲ့မှမေးနိုင်မှာဖြစ်ပြီးနောက်တော့ချစ်သနီးပေါ်ငါရဲ့တွေးမှာ fake ကူးကတိုင်ဝမ်နဲ့လူတွေများသာကလည်းပြီးကြတယ်ညမနဲ့ဖုန်းနေလည်းမနာရဘွယ်ကြိုသားမှလည်းမင်းကိုပေးခဲ့တဲ့နံမလေးအခုတော့ကောဆုံနိုင်မခွင့်ရေးမရှိဝဲစုံမိတ်ပြီးတော့ပြင့်မဲ့သွားအပေါင်းသင်းနဲ့ကြတဲ့ဒုက္ခကံကြီးချစ်ခဲ့တာဦးဒီတော့ငါကိုယ်တိုင်နဲ့ချစ်ငတ်မှာရိုးသားသောနေတိုင်းကဲစိတ်แท้ကခုချစ်လျက်ပါမင်းနဲ့ကဒီလောကမှာမြင်ချင်ပေမဲ့တွေ့နေရတာပဲမစိတ်แท้မှာရောဘယ်လိုရှိနေလဲပြောပါကွယ်ပတ်သက်ခဲ့ဘူးတဲ့ချစ်သူရဲ့မိုးလိုက်ဟမ်ဟောရဲ့အဲ့တော့ဒီခေါင်းလေးပါထိုင်ပါထိုင်မယ်နာတော့မလို့လားလိုက်မကြည့်အောင်လားကာစီဟိုကနေပြောကြံသေးရဲ့လေနောက်တစ်မျိုးကြံသေးရဲ့လိုက်မကြည့်အောင်လားဟာစကားပြောမင်းသူနဲ့လည်းမခေါ်ပဲဟင်ဘာလို့မခေါ်อ่ะသူကလေဒိဋ္ဌိရှင်ရောက်လို့ရှိရင်ချောရဲ့နာစုလို့ခေါ်ရမယ်သူအဲ့လိုမှမခေါ်ရင်ကစကားမပြောဘူးဘာဖြစ်လို့ချောရဲ့နာစုလို့ခေါ်ကြရလဲသူရနှင်းပွင့်ပြီဆိုရင်နာမည်မှလားလို့လေအဲချောရဲ့နာစုလို့ပြောမယ်သူ့ပြောရချိန်မှာကမွန်တက်လို့နေမှာပေါ့ဘာလဲဟာကွာစီရကွာစီပဲနှင်းပွင့်ပြီလို့လောက်တာထွန်လာပြီပြောလိုက်ဟင်သူကလည်းစကားမပြောဘဲနဲ့စကားရည်လာပြောနေတယ်ရှက်ဘူးလားကြောက်ကြောက်ရှက်ဘူးတော်ပြီပြင်းလိုက်တာဟင်ပြင်းနေပြင်းနေအဲ့ဆိုရင်မုံသွားစားမလားချောရဲ့နာစုဟုတ်တာဖိုက်ကင်းနေမုံစားကြမှာဟာလေဒီနေ့ကနောင်စားလို့ရအောင်လောင်းဘာလောင်းမှာအော်ဒီမျိုးဖျက်လို့ရှင်ဒီမျိုးဖျက်တဲ့လူတွေကဘယ်တစ်ယောက်နဲ့ဖျက်လို့ရှင်ငါနိုင်ညတစ်ယောက်နဲ့ဖျက်ရင်နင်းနိုင်โอเคလားโอเคခီနေဘာကြီးလောင်းမှာနောက်တက်โอเคပြီးရောလောင်းမယ်နေအောင်နေအောင်နေအောင်နှစ်ပူးတောက်ကြဆိုရင်နင်းနေငါနဲ့ယောက်ျားလေးနဲ့မင်းလေးဆိုလက်ဆက်ပေးမြတ်นี่น่ะหนูอ่ะอจีงาหนูเนี่ยเตเตเลยเนาะนินายงาหนูพูดอ่ะงานายนี่ก็นิงออกคิเอออกหาเมียหนูนี่ตูเนี่ยตั้วไม่ล่องแน่เนาะตูเนี่ยตั้วล่องอ่ะนิ่มแม่คันมาตูอ่ะยังเนี่ยคันแล้วคันอ่ะปะสิหายายกิซาชูล้อมเลยฮะโหมาเดี๋ยวไปไปโอ้ဘယ်မှာလဲဟာငါလည်းမမြင်ပါလားဟာငါမြင်နေလေငါမြင်နေဟောဒီချောရံစကောနဲ့ဟောဒီနှလုံးကြီးနဲ့မြင်နေငါမပြောဘူးလားနေခမ်းမယ်လို့ခွက်ခမ်းပြီ